ຕະຫຼາດນັດເຊົ້າວັນອາທິດຢູ່ໜ້າອຳເພີກະເສດສົມບູນເດີຈ້າ. ອັນນີ້ກໍຈະມີຂອງແຮນເມດ ຫຼືວ່າຂອງໂອທັອບ. ອັນນີ້ຈະເປັນທາງພາກອີສານເດີຈ້າ. ກໍຈະມີເທິງຫວດເຂົ້າ ໝໍ້ໜຶ້ງ ກະຕິບເຂົ້າ ກະບຸງ ຫຼື ກະຕ່າເດີຈ້າ. ນີ້ກະຕິບເຂົ້າມີແບບເປັນຮູບຫົວໃຈນຳ. ດຽວນີ້ພັດທະນາຂຶ້ນຫຼາຍເດີຈ້າ. ກະຕິບເຂົ້າກໍມີຫຼາກຫຼາຍ ມີຂອງໃສ່ເງິນໃສ່ທອງນຳເດີຈ້າ. ກະຕິບເຂົ້າກໍຊິມີຫຼາກຫຼາຍໃຫ້ເລືອກສັນເດີຈ້າ. ມີຮອດໄຊເດີຈ້າ. ອັນນີ້ກໍບໍ່ແມ່ນໝວກເດີຈ້າ ແຕ່ວ່າຈະເອົາໄວ້ປິດເຂົ້າເວລາເຮົາໜຶ້ງ ໃຫ້ເຂົ້າລະອຸ ໃຫ້ເຂົ້າຮ້ອນຢູ່ຂ້າງໃນ ບໍ່ໃຫ້ໄອຄວາມຮ້ອນເຂົາອອກມາເດີຈ້າ. ເຂົ້າເຮົາກໍຊິໄດ້ສຸກໄວໆເດີຈ້າ. ໄປເບິ່ງຂອງລາຍການຕໍ່ໄປກັນຈ້າ. ອັນນີ້ກໍຈະເປັນກະເປົາມາຈາກທາງພາກໃຕ້ ກໍຈະເປັນກະເປົາຫວາຍເດີຈ້າ. ເປັນງານແຮນເມດ ຫຼືວ່າຂອງທີ່ມີຊິ້ນດຽວໃນໂລກເດີຈ້າ ເພາະວ່າແຕ່ລະຊິ້ນເພິ່ນທຳຈາກມື. ອັນນີ້ກໍຈະມາທາງພາກເໜືອເດີຈ້າ. ອັນນີ້ກໍຈະຖາມພໍ່ຄ້າ ພໍ່ຄ້າບອກວ່າຈະເປັນງານທາງພາກເໜືອ ແລ້ວກໍຈະມີພາກໃຕ້ ມີພາກອີສານນຳເດີຈ້າ. ອັນນີ້ກໍຈະເປັນກະເປົາຕ່າງໆເດີຈ້າ ມີໃຫ້ເລືອກຊົມຫຼາຍຢ່າງເລີຍຈ້າ.